शेष थर पचारुची मां तपस्वी भिक्षा देव ना नाही तपस्वी भिक्षा देव ना नाही तपस्वी जनक कुमारी से नइबे सापमहरी বনস্থ ভিতরু ন ফেরন্তু স্বামী দেবর দহরি ରହିଯାଆନ୍ତୁ ଆପଣ ଅଭିଶାପ ଦିଅନ୍ତୁ ନାହିଁ କୋପ ଶାନ୍ତ କରନ୍ତୁ ତପସ୍ୱୀ ଶାନ୍ତ କରନ୍ତୁ ହେ ପ୍ରଭୁ ଏବେ ମୁଁ କ'ଣ କରିବି ଏଇପଟେ ଲକ୍ଷ୍ମଣ 3 ଗାର କାଟି ଯାଇଛନ୍ତି ସେହି ଲକ୍ଷ୍ମଣ ଗାରରେ ମୋ ସ୍ୱାମୀଙ୍କ ରାଣ ବନ୍ଧା ହୋଇଛି ଯଦି ସେହି ଗାରକୁ ଭଗ୍ନ କରି ସେହି ତପସ୍ୱୀକୁ